መርሐባ ብኩም ወደለ ዲበ ህሌኩም ቃድረት ሰላመትና ትብጽሐኩም ሓይሳም ወሓይሳት መተቅብለትና። ዮም 25 ኖቨምበር 2025 ቱ፣ ሰዓት 8 ጋብለ ናይ እለ ሰዓት አክባር ቀበት ዐድ ወካርጅ እንዴ ጸበጥነ ማጽአምኩም ህሌና። ከማዩ ዲብ አርእስ አክባር እግል አስተብዴ። ዲብ ገርሰት መአሰሰት ብሱስ ወእንሱስ ወብቅል ለተዐመረ እክል እብ ኬዋ ለአተላ። እት ባርንቱ እብ መዓወነት ውዛራት ስያሐት ዓፍየት እግል ሸቃለ ሂበት መአሰሳት ለረከዘ መሓደራት ተሀየባ። እት ሙዴርየት አፍዐበት ናቅፋ እብ ጌማም በርናምጅ ስታት ዐቦት ወተእሂል መዳርስ ተሀደጋ። ምን አክባር ካርጅ፣ ርኢስ አሜሪካ ዶናልድ ትራምፕ ዲብ ቻይና ዝያረት እግል ሊዴ ከምቱ ሐበራ። ተርክ ሐርብ ዩክሬን እብ ሰላም እግል ልስከብ ለትወድዩ ጅህድ ከም ተአተርዱ ሐበረት። ወፓክስታን ክሉቅ ለሀለ መሻክል ዐስከርየት ልትኬልም ምስዳር ነስእ ክምሰል ህሌት አፍጋኒስታን ሸኬት። አርእስ አክባር ታብዑ ጸናሕኩም፣ ዲብ ተፋሲል አክባር ግንትዐዴ። ዲብ ቅብለት ምውዳቅ ጸሓይ እቅሊም ጋሽ በርካ፣ እብ መአሰሰት አንሱስ ወብቅል ለተዐመረ እክል እብ ኬዋ ልትበተክ ወለአተ ከምሰል ህለ ተሐበራ። መመቅረሓ ሽቁል ለመሽሩዕ አሰይድ ሐይለዝጌ ሀብቴ እግል ኤሪና ለሀበያ ሐብረ፣ ለኬዋ እብ መዓወነት ውሕዳት ቅዋት ድፋዕ ዴሽ ሸዕቢ ዲብ ሙዴርየት ስነይ ለሀለው ሸቃለ ሕኩመት ወአንፋር ቅያደት ቅብለት ምውዳቅ ጸሓይ መታብዐት ሕዱድ ልሰርገል ከምሰል ህለ ሐበራ። ዮም ዓመት እብ ሽርከት አንሱስ ብቅል ሐድ 6100 ሄክታር ማሼለ ስምስም ብልቱግ ከምሰል ተሐረሳ፣ ምን እሊ ህዬ 3300 ሄክታር ዲብ ገርሰት ከምሰል ህለ ለሐበረ፣ እክል ዲብ ደረጀት በቲክ ወአቲ ሰበት በጽሐ እብ ኬወ ልትጀማዕ ከምሰል ህለ ሸርሐ። ስምስም ዲብ ወቅቱ ከምሰል አታ እንዴ ሐበረ፣ ታርፍ ለህለ ማሼለ ወብልቱግ ቀደም ዝላም አውል እግል ልእተ ልትከደም ከምሰል ህለ ለሐበረ ሰይድ ሐይለዝጊ፣ ዲበ ወራታት ለሻረከያ ውሕዳት ሐመዳ። ሙሽተሪከት ዲባ ሀበው ረአይ፣ ለበርናምጅ ዲብ ወክድ ሐጪር እብ ፍዕል አው ዲብ ፍዕል እግል ልውዓል መቅደረት አዳም እንዴ ነዘመው እብ መሰባል ዛይድ ከድሞ ከምሰል ህለው ሐበረው። እት ባርንቱ እብ መዓወነት ውዛራት ስያሐት ወዓፍየት እግል ሸቃለ መአሰሳት ሂበት ከደማት ስያሐት ዲብ ዳፍዖት ለልዐዲ ሕማማት እብ ዓመት ኤችአይቪ ኤድስ ህዬ እብ ፍንቲት ለረከዘት መሓደረት ተሀየበት። እት ፈርዕ ውዛረት ዓፍየት እቅሊም ጋሽ በርካ መስኡል መራቀበት ኤችአይቪ ኤድስ እብ ጅማዕ ለልዐዲ ሕማማት ሸረሕ ፋይሕ ሐቆ ለቀደመ መዋጥኒን እብ ዓመት ሸቃለ ሂበት ከደማት ስያሐት ህዬ እብ ፍንቲት መትደጋግ እግል ሊደው ፋና። አሰይድ ገብረመስቀል እብ ተውሳክ ፈድለ ገብአት ፋዝዖት ዛህረት እብ ጅማዕ ለልዐዲ ሕማማት ዲብ ነቅስ መጽእ ምንመ ህሌት፣ እብ ተማም ሰበት ኢሰርታ እግል ራቀቦቱ ለገብእ ጅህድ እግለ ዶር ሙጅተማዕ ወሰብ ሽርከት ጅሃት እግል ልዚድ አትፋቀዳ። እት ፈርዕ ውዛረት ስያሐት እቅሊም ጋሽ በርካ መስኡል ድራሰት መታብዐት አሰይድ ስምረት ገብረመድህን እብ ጀሀቱ፣ በቃዐት እግል ትትአከድ መራቀበት በይነ ትከፈ ሰበት ኢኮን፣ መጥመጦር ለትገብእ መታብዐት እብ ፍንቲት ሸቃለ መአሰሰት ሂበት ከደማት ሕሱራም እግል ልግብኦ ከም ቦም ሸርሐ። ሙዲር ዓም ቅስም ስያሐት ኮሎኔል ሓምድ ዮስፍ እብ ጀሀቱ፣ መአሰሰት ሂበት ከደማት ስያሐት መጦርለ ከደማት ሳፊ እግል ለሀባ ለነስአህ መባደረት ዲብ ሀወኖት ሕማም ለልዐደዮ ዶር እግል ልቀድመ አትፋቀዳ። ሙሽተሪከት ዲብ ደንጎባ እግል ሰብ ሸረከት መአሰሳት ሂበት ከደማት ለልትሀየብ መሓደራት እግል ልተላለ ትፋነው። እት ሙዴርያት አፍዐበት ወነቅፋ ዲብ ጌማም በርናምጃት ስታት ዲብ ዐቦት ተእሂል መዳርስ እቱ ለረከዘ ህድግ ገብአ። ዲብለ ህድግ ምን ሰነት ድራሰት 2019 ወ2020 ዲብ ኩሉ መዳርስ አቅሊም ቅብለት በሐር ቀያሕ ለአንበተ በርናምጅ ስታት ዐቦት ወተእሂል ወፈዓልየቱ ፍገሪት አድምዖቱ ለቀይም ወለተሐድያት እንደ አሌሌከ ሐል ለልአመጽእ አፍካር እግል ልትረከብ ቱ። እት ፈርዕ ተዕሊም አቅሊም ቅብለት በሐር ቀየሕ መስኡል ውሕደት በርናምጅ ጠወሮት መቅደረት አዳም መምህር ግርማይ ዘርአያቆብ እግል መስኡሊን መዳርስ አቃሊም፣ ሙደራእ መዳርስ፣ ምሽርፊን፣ ሙደርሲን ወልጃን መዳርስ እተ ሀበዩ ሸርሕ፣ እብ ደረጀት አቅሊም ምን ለህለያ 198 መድረሰት ለ149 በህለት 71 ምእታይት ምነን እብ ሰባት እንዴ ትመርሐያ ሸቅየ ክምሰል ህለያ ሐበራ። ፈዓልየት ለባ ከስስ 38 ምእታይት ምን ለስታት ለሀለያ ሰኒ ሸቅየ እቡ ከምሰል ህለያ ለተርፈያ 62 ምእታይት ሽብህ ከምሰል ዐለያ ትቀየማ። ሙሽተሪከት እተ ሀበው ረአይ ክነ ለመስል ጌማም ዲብ ኩሉ መዳርስ እግል ልግባእ ተእሂል እብ ገበይ ንዝምት እግል ልትሀየብ ወዲብ ስታት ዐቦት ወተእሂል ዶር ሰኒ ለቀደመው አፍራድ ልግባእ ወመአሰሳት አትናያት እግል ልግባእ እግሎም ፋነው። ዕያደት ግላስ ምዴርየት ሐጋዝ ዲብ ደሐን እም ወጅነ ለትሐመድ ዶር ቀድም ከምሰል ህሌት መትነፈዐት ሸርሐው። ለዕያደት ምና እሉ ተህይብ ከደማት ወኬን እባ እሉ ትነዝም መሓደራት ወአትፋዝዖት ፈሀም ሙጅተማዕ እግል ልትወቀር ዶር ሰኒ ተአገደ ከምሰል ህሌት ለሂበት ረአይ ሐበረው። መስኡል ዕያደት ግላስ ሴድያይ ነርስ ዮናስ ሀብተማርያም እብ ጀህቱ፣ ፈድለ ለተሀየብ ከደማት አሳሲ ወለትገብእ መሓደራት ሕማም ዲብ ነቅስ መጽእ ከምሰል ህለ እንዴ ሐበረ፣ ዲብ አከዶት ወደሐን መዋጥኒን ዶር ሰኒ ከምሰል ህለ አብርሃ። ዲብ ሰነት 2025 ነዳፈት ቀነቢት 88 ምእታይት ፍድኢት 99 ምእታይት ከምሰል በጽሐ ሐበረ። መስኡል እዳረት ዳሕየት ግላስ አሰይድ አሰናይ ጴጥሮስ፣ ዕያደት ሸዐብ ሂብት ለህሌት መርሀዮ እንዴ ዘክረ፣ መጋድዕ እግል ልርታዕ ልትከደም ከምሰል ህለ አብርሃ። ዕያደት ግላስ ምን መዲነት ሐጋዝ ሐድ 9 ኪሎ ሜትር ዲብ እንክር ቅብለት ምፍጋር ጸሓይ ራይመት ትትረከብ። መሕበር ጎማት መሻረከት አንሳት ዲብ ተዕሊም ወበቃዐት ደረሳ እብ ዓመት መሻረከት አንሳት ህዬ ዲብ ዐግሎ ተዕሊም እብ ፍንቲት እግል ትስኒ ለሰዴ መሕበር ጎማት ዲብ ዮም 22 ኖቨምበር ዲብ መዲነት ደቀምሐረ ገብአ። ተፋሲል እሊ ከበር ሳልሕ ሙሰ ወድ ሐቢብ። በቃዐት ደረሰ እብ ዓመት መሻረከት አንሳት ዲብ ዐግሎ ተዕሊም ህዬ እብ ፍንቲት እግል ትስኔ ለሰደ መሕበር ጎማት ዲብ ዮም 22 ኖቨምበር ዲብ መዲነት ደቀምሐረ ገብአ። ለእብ ፈሬዕ ውዛረት ተዕሊም አቅሊም ግብለት ለትነዘመ ሙደራእ መዳርስ ወወከይል ሸዐብ ለሻረከው እቱ ህድግ፣ መሻረከት አንሳት ድህርት ዲብ ደገጊት በለስቶ ወዐዲ ረሶ እግል ትስኔ ወዲብ ወራት ደሪስ ወአድረሶት ለልትርኤ መሻክል ሐል እግል ልርከብ ለአመማቱ። መስኡል ዕልም ተድሪስ ዲብ ሙዴርየት ደቀምሐረ መምህር ዕቁባይ ፍቃዱ ዲበ ሀበዩ ሸሬሕ፣ ዲብ በለስቶ ወዐዲ ረሶ እብ ሰበብ ኢመትሐሳር ደረሰ ወኢመታብዐት ዋልዴን አትካራም ክም ልትርኤ፣ እሊ ህዬ ሐል እግል ልርከብ ዲብ ዋልዴን አትፋዝዖት ክም ገብአ ሐበረ። ሸዐብ ለዳለ መአሰሳት ከደማት እጅትማዕየት እብ ዋጅብ እግል ልትነፈዕ እቡ ለአትፋቀደ መስኡል ፈሬዕ ተዕሊም አቅሊም ግብለት መምህር ሀብትዝጊ ኪዳነ እብ ጀህቱ፣ እብ ፍንቲት ዋልዴን ዓማሮም ስነት ምህሮ ለተመ አጀኒት ዲብ ዐግሎ ተዕሊም እግል ለአሻርኮ ክም ቦም አፍሀመ። መሻረከት ናይለ እት መናበረት ስብክ ወስግም ለሀለው ስካን ለደገጊት እስክ እለ ክመ ትትሐዘ ደረጀት ክም ኢበጽሐት እንደ ሐበረ ህዬ፣ ፈዛዐት እንደ ትወቀለት ዲብ ዐግሎ ተዕሊም እግል ልትሓበሮ ዲበ ገብእ ጅህድ ለመሕበር ጎማት ዶር ሴድያይ ክም ለህለ እግሉ ሸርሐ። መመቅረሓይ ሽቅል ሙዴርየት ደቀምሐረ አሰይድ ግርማይ አሴት እብ ጀህቱ፣ መትመዳድ መአሰሳት ተዕሊም ዲበ ፋይሐ እተ መርሐለት ለኢደርሰ መዋጥን እግል ለህለ ሰበት ኢወጅብ፣ ጀሃት ሕኩመት እብ ፍንቲት እዳርይን እግል ልክደሞ አትፋቀዳ። ሙሻረከት እብ ጀህቶም፣ መሻረከት ድህርት እብ ፍንቲት ህዬ ናይ አንሳት እግል ትስኔ እግል ልትነሰእ ዲበ ቡ ምስዳራት ሀድገው። እት ደንጎባ ሙዲር ዓም ቅስም ከደማት እጅትማዕየት አቅሊም ግብለት አሰይድ ቃለአብ ተስፈስላሴ፣ ክል ዓኢለት አጀኒተ ዲብ ዐግሎ ተዕሊም እግል ተአሻርክ ወእዳራት መታብዐት እግል ሊደው ተሐሰበ። ሙዴርየት ድባርዋ ዲብ አብሳር አግቡይ አድረሶት ለረከዘ ተእሂል ዲብ ዮም 21 22 ኖቨምበር እግል ሐዳይስ ሙደርሲን ተህየባ። እተ አግቡይ አድረሶት ጌማም ደረሰ ስታት ምህሮ ወአክላቅያት ምህነት ለከምክም ምን 33 መድረሰት እግል ለመጸው ሙደርሲን ሐዳይስ፣ መስኡሊን አግቡይ አድረሶት ወሙሽርፊን ሻረከው እቱ። መስኡል አግቡይ አድረሶት ዲብ በርናምጅ መምህር ቢንያም መለስ ለተእሂል ፈሀም ወፈዛዐት ሙደርሲን እንደ ዓቤከ ወራታት ደሪስ ወአድረሶት እብ ሰፋየት እግል ልትሰርገል ለሰደ ከምቱ እንዴ ሸርሐ ክእነ ለመስል ተእሂል እግል ልተላለ ከምቱ ሐበረ። ዲብ ደንጎበ መስኡል መክተብ ተዕሊም ሙዴርየት ድባርዋ መምህር ቴድሮስ አብርሃም አህምየት ለተእሂል እንደ ዘክራ ለደርሰው ዲብ አርደት ዋጅብ እግል ልሽቀው እቡ ትፋና። እት ሙዴርየት ድባርዋ 63 ረውደት 33 ምን መአንብተይት እስክ ካልኢት ደረጀት ለልአደርሰ መአሰሳት ተዕሊም ህለያ። አስክ እላ ለታብዑ ጸናሕኩም አክባር ቅበት ዐድ ሐቆ እለ ሐጫር መትዓዴ ዲብ አክባር ካርጅ ክንትዓዴ። አርሕቡ ብኩም እብ ድግማን አክባር ካርጅ። ርኢስ አሜሪካ ዶናልድ ትራምፕ ዲብ ወርሕ አብሪል 2026 ዲብ ቻይና ዝያረት እግል ሊደ ከምቱ ተሐበራ። ርኢስ ትራምፕ እሊ ለሸርሐ ዮም 25 ኖቨምበር ምስል ርኢስ ሺ ጂንፒንግ ሐቆ ለወደዩ ህድግ እብ ተለፎን ቱ። ፍንጌ ክልኦት ለሜርሓይ ለገብእ ህድግ ሙባሽር ፈርግ ትጃረት ስያሰት ድወሎም ዲብ አጭባብ ዶር ሰኒ እግል ለሀሎ እግሉ ርኢስ ዶናልድ ትራምፕ ሐበራ። ለሜርሐት ቀደም ዎሮት ወርሕ ዲብ ቅብለት ኮርያ ለገብአ ሜርሐት ወዕለ ኦፔክ እንደ አማሕበረው ዲብ ትጃረት ዲፕሎማስየት ዕላቀት ለረከዘ ህድግ ከምሰል ወደው ልትዘከር። ትርክ ሐርብ ዩክሬን እብ ህድግ እግል ልስከብ ለትወድዩ ጅህድ እግል ተአተርዶ ከምቱ ሐበረት። ርኢስ ረጀብ ጠይብ ኦርዶጋን ማሌ 24 ኖቨምበር ምስል ርኢስ ቭላድሚር ፑቲን ዲበ ወደዩ ህድግ እብ ተለፎን ዐዱ ለሐርብ እብ ሰላም እግል ልስከብ ለአንበተቱ መባደረት እብ ለትወቀለት ከም ተአተላልዩ ወደሐ። መባደረት ሕኩመት ትርክ ለሐመደ ርኢስ ፑቲን እብ ጀህቱ ዐዱ ለመባደረት ሰላም ከምሰል ተተለዩ ሐበራ። ርኢስ ሩስያ ወትርክ ዲብ ዕላቀት ሐርብ አው ዲብ ቀድየት ሐርብ ዩክሬን እትለ ሰነት ዲብ መዲነት እስታንቡል ናይ ትርክ ሰለስ ደርበት ህድግ ከምሰል ወደው ለልትፈቀድ ቱ። እሊ ክእነ ዲብ እንቱ፣ ርኢስ ቭላድሚር ፑቲን ወርኢስ ጠይብ ኦርዶጋን መሻክል ቅጣዕ ቀዘ እግል አክትም ጅህድ ሕበር እግል ለአተርዶ እተ መናሰበት አትአመረው። እምበል እሊመ ለሜርሐት ዲብ ጠወሮት ዕላቀት ወብዕድ መጃላት ከምሰል ሀድገው ትሸርሐ። ናይ ደንጎበ ኸበር። ፓክስታን ክሉቅ ለሀለ መሻክል ዐስከርየት ለትኬልም ምስዳር ትነስእ ከምሰል ህሌት ሕኩመት አፍጋኒስታን ሸኬት። ለሕኩመት እሊ ለሸርሐት ፓክስታን ዲብ አቅሊም ኮስት እባ ወዴቱ ለክፍ ጣኢራት ምን ለውሐዶ 10 ሰብ ደሐን ሐቆ ለትቀተለው እንዴ ሸርሐቱ። እባ ለክፍ ዐስሮታት ከምሰል ጃርሐው ለሸርሐት ሕኩመት አፍጋኒስታን መርባተ እግል ተቅስን ምስዳር ከምሰል ትነስእ ሐዘረት። እብሊ ህዬ ፍንጌሀን ክሉቅ ለሀለ መሻክል ዐስከሪ እግል ልትኬለም ከምሰል ቀድር መተቅብለት ለሐብሮ። አርእስ አኽባር እንዴ ደገምና ክንሳረሕ ምንኩም። ዲብ ገርሰት እብ መአሰሰት አንሱስ ወብቅል ለተዐመረ እክል እብ ኬዋ ለአተ ህላ። እት ባርንቱ መዓወነት ውዛራት ስያሐት ዓፍየት እግል ሸቃለ መአሰሰት ሂበት ከደማት ስያሐት ለረከዘ መሓደራት ተህይባ። እት ሙዴርያት አፍዐበት ወናቅፋ እብ ጌማም በርናምጅ ስታት ዐቦት ወተእሂል መዳርስ ተሀደጋ። ምን አኽባር ካርጅ፣ ርኢስ አሜሪካ ዶናልድ ትራምፕ ዝያረት እግል ሊዴ ዲብ ቻይና ክምቱ ተሐበራ። ትርክ ሐርብ ዩክሬን እብ ህድግ እግል ልስከብ ለትወድዩ ጅህድ ከም ተአተርዱ ሐበረት። ወፓክስታን ክሉቅ ለሀለ መሻክል ዐስከርየት ለትኬልም ምስዳር ትነስእ ከምሰል ህሌት አፍጋኒስታን ሸኬት። እግለ መታብዐትኩም ዲብ ሐምድ እግል ዮም ለአዳሌናሁ አኽባር ቀበት ዐድ ወካርጅ ዲብ እለ ታመም ለብጀቸ እግል እሳረሕ ምንኩም ቱ። ምሴት ኬር ወበርከት ምስል ለተለ በርናምጃት።